ܢܢܝ ܢܢܝ، ܢܢܝ ܢܢܝ، ܡܚܙܝ ܠܗ ܐܘܪܚܐ ܕܒܝܬܝ، ܒܣܦܪܝ ܠܗ ܝܡܝ، ܒܙܢ ܕܡܥܐ ܕܥܝܢܘ ܒܪܝ، ܦܪܦܘܠܐ ܗܝ ܒܪܘܢܝ، ܗܝ ܒܪܘܢܝ، ܒܙܢ ܕܡܥܐ ܕܥܝܢܘ ܒܪܝ، ܦܪܦܘܠܐ ܗܝ ܒܪܘܢܝ، ܗܝ ܒܪܘܢܝ. ܫܡܥܝܐ ܡܪܐ ܓܪܝܒܐ ܝܐ ܕܘܪ ܒܝܬܘܟ، ܒܣܦܪܐ ܠܗ ܝܡܘܟ، ܚܘܡܝܬܘ ܠܗ ܓܪܓܫܬܘܟ، ܩܕ ܫܢ̈ܐ ܓܘܘܒܐ ܓܘ ܓܫܬܘܟ. ܚܘܡܝܬܘ ܠܗ ܓܪܓܫܬܘܟ، ܩܕ ܫܢ̈ܐ ܓܘܘܒܐ ܓܘ ܓܫܬܘܟ. ܐܕܝܘܡ ܗܝ ܦܠܬܐ ܐܬܢ ܓܒܪܐ، ܠܐ ܡܛܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܐܕܝܘܡ ܗܝ ܦܠܬܐ ܐܬܢ ܓܒܪܐ، ܠܐ ܕܥܪܬ ܥܠ ܨܕܪܘ ܩܝܪܐ. ܐܢ ܡܝܬ ܠܗ ܝܡܘܟ، ܐܢ ܚܫ ܠܗ ܡܝܕܘܟ، ܝܡܐ ܐܚܪܢܐ ܠܐ ܕܥܪܐ. ܚܘܒܐ ܟܡܐ ܟܪܣܛܝܢܐ، إن شاء الله ܒܬ ܙܠܕܘ ܬܒܐ ܚܦܘܐ. ܫܠܡܐ ܥܠܘܟܘܢ ܝܠ̈ܐ ܓܘܢܩ̈ܐ ܡܘܚܒ̈ܐ. ܐܕܝܐ ܐܢܐ ܡܚܒܪܢ ܩܐ ܕܐܢܝ ܒܢܝ̈ ܐܘܡܬܢ ܐܬܘܪ̈ܝܐ ܕܒܚܙܝܘܟܘܢ ܝܢܐ ܓܘ ܟܠ ܕܘܢܝܐ، ܓܘ website ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܪܘܝܬܐ ܝܠܗ، ܬܠܬܐ ܝܘܡܢ̈ܐ ܠܐܟܐ ܐܪ̈ܡܢܝܐ ܒܓܡܥܐ ܝܢܐ، ܠܐ ܐܚܟܝ ܐܪ̈ܡܢܝܐ ܒܓܡܥܐ ܝܢܐ، ܟܠ ܐܬܘܪ̈ܝܐ ܙܐ ܒܓܡܥܐ ܝܢܐ. ܐܢܐ ܙܐ ܚܙܐ ܠܝ ܐܚܬܘܢ ܒܙܡܪܐ، ܐܬܐ ܠܝ ܥܠܘܟܘܢ ܕܐܢܐ ܫܠܡܐ، ܟܠ ܚܕ ܓܢܗ ܡܕܥ ܠܗ، ܚܙܚ ܐܚܬܘܢ ܡܢܝ ܝܬܘܢ، ܡܘܕܝ ܝܬܘܢ. ܐܬܢ. ܐܠܗܐ ܩܕܡܝܬܐ ܒܫܡܐ ܕܐܠܗܐ. ܐܢܐ ܪܡܝܢ ܝܘܢ. ܪܡܝܢ. ܒܢܝ̈ ܐܘܪܡܝ، ܓܘ ܣܢܓܪ ܫܒܚܢ. ܫܡܐ ܕܒܒܘܟ ܡܘ ܝܠܗ، ܒܪܘܢ ܡܢܝ ܝܠܗ؟ ܝܫܘܥ ܣܪܓܝܣ ܝܠܗ، ܬܪܝ ܡܢ ܚܕ 9 ܫܢ̈ܐ ܒܬ ܗܘܐ ܡܘܢܝܚܐ ܝܠܗ. ܐܠܗܐ ܡܢܚ. ܐܠܗܐ ܡܢܚ ܡܘܬܢܘܟܘܢ. ܒܪܘܢ ܪܙܝܢܐ ܒܢܝ̈ ܡܪ ܣܪܓܝܣ ܝܠܗ. ܚܠܨ ܐܝܬܠܢ ܡܢܕܪܫ ܫܠܡܐ ܩܐ ܟܠܘܟܘܢ. ܒܣܝܡܐ ܪܒܐ. ܐܚܬܘܢ ܓܢܘܟܘܢ ܡܕܥܝܡܘܢ ܠܗ. ܫܡܝ ܡܝܟܠ ܒܪܘܢ ܕܐܒܝܫܐ، ܫܠܡܐ ܩܐ ܟܠ ܚܙܝܢ̈ܐ ܕܐܦ. ܒܣܝܡܐ ܪܒܐ. ܐܚܬܘܢ؟ ܐܢܐ ܡܘܪܝܣ ܒܪܘܢ ܕܐܒܝܫܐ، ܐܚܘܢܐ ܕܡܝܟܠ، ܐܢܐ ܫܠܡܐ ܐܚܘܢܘ̈ܬܐ ܝܬܘܢ. ܫܠܡܐ ܐܝܬܠܝ ܩܐ ܟܠ ܐܗܐ ܦܝܠܡܐ ܕܝܢܐ ܓܫܘܩܐ. ܐܝܬܢ ܒܣܝܡܐ. ܫܠܡܐ ܠܟܠܘܟܘܢ، ܐܢܐ ܐܫܝܠ ܒܪܘܢ ܕܝܘܣܦ. ܫܠܡܐ ܐܝܬ ܠܝ ܓܝܘܬܐ ܩܐ ܟܠܘܟܘܢ. ܐܠܗܐ ܢܛܪܘܟܘܢ، ܐܠܗܐ ܚܡ ܩܐ ܟܠ ܝܠ̈ܐ ܘܒܢܬ̈ܐ ܕܐܘܡܬܢ. ܐܚܬܘܢ؟ ܫܠܡܐ ܒܕܪܝܐ ܝܢܐ ܠܐܝܩܪܐ ܕܟܠ ܕܐܢܝ ܐܢܫ̈ܐ ܕܡܚܘܒܐ ܝܢܐ ܘܦܬܚܐ ܝܢܐ ܐܗܐ site، ܓܫܘܩܐ ܝܢܐ ܐܢܝ ܐܢܫ̈ܐ ܕܝܢܐ ܟܠ ܓܘ ܕܡܢܐ ܢܘܩܬܐ ܕܕܘܢܝܐ ܒܚܝܐ ܝܢܐ. ܐܢܐ ܝܘܢ ܪܡܢ ܣܪܓܝܣ، ܒܪܘܢ ܕܝܫܘܥ، ܒܢܝܚܐ ܕܝܫܘܥ، ܕܡܬܐ ܕܣܢܓܪ، ܐܣܠܝܬܢ ܝܠܗ ܕܒܠܘܝܠܢ. ܗܕܟܐ ܐܝܬܠܝ ܫܠܡܐ ܩܐ ܟܠܘܟܘܢ. ܗܘܝܬܘܢ ܗܡܝܫܐ ܚܕܝܐ ܘܦܨܝܚܐ ܕܘܪܐ ܕܐܘܝܕܠܐ، ܠܐ ܬܠܩܝܬܘܢ ܗܘ ܠܫܢܩܘܟܘܢ. ܪܒܐ ܒܚܕܝܐ ܝܘܢ. ܐܚܢܢ ܙܐ ܒܚܕܝܐ ܝܘܚ ܗܘܡܙܡ ܠܘܟܘܢ ܒܘܬ ܡܬܐ ܕܒܠܘܠܢ. ܡܬܐ ܕܒܠܘܠܢ ܚܕ ܥܕܢܬܐ ܝܗܘܐ ܚܕ ܡܢ ܕܐܢܝ ܡܬܘ̈ܬܐ ܪ̈ܫܝܐ ܓܘܪ̈ܐ ܕܐܬܘܪ̈ܝܐ ܕܚܝܐ ܗܘܐ ܬܡܐ، ܝܠܗ ܩܘܪܒܐ ܕܡܒܢܐ. ܡܒܢܐ. ܐܝܬܢ ܓܘܗ ܚܕ ܥܘܡܪܐ ܪܒܐ ܪܒܐ ܫܦܝܪܐ ܒܫܡܐ ܕܥܘܡܪܐ ܕܡܪܝ ܬܐܘܡܐ. ܒܚܝܠܐ ܕܐܠܗܐ ܐܢ ܦܪܣܬ ܗܘܐ ܠܗ ܒܬ ܐܙܠܚ ܐܘܦ ܬܡܐ، ܬܦܩܚ ܒܝܘܟܘܢ، ܒܐܚܪ̈ܢܐ ܒܢܝ̈ ܐܘܡܬܢ ܒܬ ܗܡܙܡܚ ܡܢܝܗܝ. ܚܕ ܨܠܘܬܐ ܒܬ ܨܠܚ ܓܘ ܕܗܘ ܡܪܝ ܬܐܘܡܐ، ܢܝܬܐ ܕܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܝܢܐ. ܣܡ ܚܙܚ ܡܘܕܝ ܙܡܪ̈ܝܬܐ ܚܕܬܐ ܐܝܬܠܘܟܘܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܘܟܘܢ ܒܫܡܥܐ ܝܢܐ ܓܘ ܫܢ ܒܪܘܢ ܦܪܝܫ ܠܟ ܡܢܝ، ܠܐ ܬܘܚܡܢܟ ܒܩܪܐ ܛܠܝ، ܫܡܥܢ ܩܠܟ ܡܢܫܢ ܡܪܝ، ܠܒܝ ܫܠܓ ܠܟ ܡܓܘ ܨܕܪܝ. ܬܝܒܐ ܚܝܐ ܒܚܕܪܐ، ܓܘ ܟܠ ܥܕܢܐ ܚܕ ܒܬܚܪܐ، ܐܢ ܚܒܪ̈ܢܐ ܕܝܬ ܗܘܐ ܡܪܐ، ܟܠܗ ܦܠܛܝ ܡܢ ܒܠܐ. ܟܬܢܝܬ ܗܘܐ ܝܘܢ ܐܢܐ، ܗܘ ܕܒܥܝܬ ܠܗ ܟܠ ܥܕܢܐ، ܐܕܝܘܡ ܚܫ ܠܟ ܡܘܢܫܝ ܠܟ، ܚܕܝܐ ܥܒܪܝ ܝܘܡܢܟ. ܚܫ ܠܟ ܡܘܢܫܝ ܠܟ ܟܠ ܩܘܠܟ، ܐܢ ܟܠ ܩܘܠܐ ܕܩܬܝ ܝܗܒܐ ܠܟ. ܐܚܪܢܐ ܠܐ ܡܨܝܐ ܐܢܐ ܡܢܫܢܟ، ܡܢ ܒܬܪ ܝܘܡܢ̈ܐ ܕܩܬܝ ܝܗܒܐ ܠܟ. ܗܪ ܒܣܦܪܢ ܫܡܥܢ ܩܠܟ، ܡܢܕܪܫ ܥܝܢܝ ܢܦܠܝ ܠܦܬܟ، ܐܢ ܝܘܡܢ̈ܐ ܚܕܝܐ ܥܒܪܝ ܡܢ ܒܠܟ. ܚܝܬ، ܗܘܝܬ ܒܣܝܡܐ. ܐܚܢܢ ܓܘ ܕܐܗܐ website ܐܝܟ ܕܚܙܝܬܘܢ، ܗܘܡܙܡܐ ܝܘܚ ܡܢ ܪܒܐ ܒܢܝ̈ ܐܘܡܬܢ ܕܒܚܝܐ ܝܢܐ ܓܘ ܐܬܪ̈ܘܬܐ ܕܪܘܣܝܐ، ܐܪܡܢܝܐ، ܓܘܪܓܣܛܢ. ܟܠܗ ܐܢܝ ܐܬܘܪ̈ܝܐ ܓܢܝܗܝ ܒܝܕܥܝܐ ܝܢܐ، ܒܒܝ ܣܒܝ ܐܝܟ ܕܐܡܪܐ ܝܢܐ ܫܢܬܐ ܕ1824 ܗܠ 28 ܚܝܫܐ ܝܢܐ ܬܡܐ ܦܝܫܐ ܝܢܐ، ܗܘܡܙܡܢ ܡܢܝܗܝ. ܪܒܐ ܚܘܒܐ ܡܚܙܘܝܐ ܝܢܐ ܩܐ ܟܠܗ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܐܘܪܡܝ. ܐܚܬܘܢ ܡܘ ܒܥܝܬܘܢ ܬܢܝܬܘܢ ܩܐ ܕܐܢܝ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ؟ ܒܠܐ ܐܚܢܢ ܪܒܐ ܙܥܘܪ ܩܕ ܚܕ ܡܢܕܝ ܬܢܚ، ܐܝܢܐ ܠܫܢܐ ܘܩܪܝܬܗ ܘܟܬܒܬܗ ܠܐ ܡܢܫܝܬܘܢ ܠܗ. ܗܝ ܐܬܘܪܝܘܬܐ ܩܕ ܐܕܝ ܦܝܫܬܐ ܝܠܗ، ܒܕܗܘ ܠܫܢܐ ܘܗܝ ܟܬܒܬܐ ܦܝܫܬܐ ܝܠܗ. ܐܢ ܐܝܐ ܬܠܝܩ ܠܗ، ܟܠܢ ܬܠܝܩܚ. ܟܠܗ ܕܐ ܫܠܡܝ ܝܗܒܢ، ܐܕܐ ܒܫܩܠܢ ܚܘܒܐ ܟܠ ܐܬܘܪ̈ܝܐ. ܢܢܝ ܠܘܟ، ܐܢܬ؟ ܐܚܬܢ ܐܬܘܪ̈ܝܐ ܝܘܚ. ܐܬܘܪ̈ܝܐ ܕܐ ܠܐ ܝܠܗ ܚܕ ܡܢܕܝ ܩܕ ܓܘ ܫܘܗܪܐ، ܓܘ ܗܡܙܡܬܐ ܬܢܚ ܠܗ. ܐܬܘܪܝܘܬܢ ܓܪܓ ܡܙܒܛܚ ܠܗ. ܚܙܝ ܚܕ ܦܪܣܝܐ ܩܕ ܝܠܗ ܒܪܚܫܐ ܓܘ ܐܡܪܝܟܐ، ܓܘ ܐܝܡܢܝ ܢܘܩܬܐ ܕܕܘܢܝܐ ܗܘܐ، ܗܘ ܠܫܢܐ ܕܝܡܗ ܦܪܣܬ ܠܐ ܝܠܗ ܡܢܫܘܝܗ. ܐܚܬܢ ܕܐ ܓܪܓ ܙܪܒܚ ܗܕܐ ܗܘܚ، ܐܝܡܢܝ ܕܘܟܐ ܗܘܚ، ܩܕܡܬܐ ܕܟܠ ܡܢܕܝ ܠܫܢܐ ܕܐܬܘܪܝܘܬܐ ܩܐ ܝܪܣܘܪܐ ܡܠܦܚ ܠܗ، ܕܬܪܝ، ܗܘ ܠܫܢܐ ܕܠܙܡ ܝܠܗ ܩܕ ܓܪܓ ܝܠܦܚ ܠܗ ܬܡܐ، ܬܘܪܟܝܬ ܗܘܝܐ، ܐܢܓܠܝܣܝ ܗܘܝܐ، ܝܥܢܝ ܟܘܡܐ ܕܗܘܝܐ، ܝܥܢܝ. ܠܫܢܐ ܕܗܘ ܐܬܪܐ. ܗܝ، ܕܗܘ ܐܬܪܐ ܡܠܦܚ ܠܗ ܩܐ ܝܪܣܘܪܐ. ܕܩܕܡܬܐ ܠܫܢܐ ܕܐܒܗ̈ܬܢ، ܠܫܢܐ ܕܝܡܐ، ܐܘܢ ܢܛܪܚ ܠܗ، ܐܘܢ ܡܠܦܚ ܠܗ ܩܕ ܠܐ ܗܘܚ ܬܠܝܩܐ، ܠܐ ܦܝܫܚ ܬܠܝܩܐ. ܐܚܬܢ ܪܒܐ ܙܥܘܪܐ ܝܘܚ، ܪܒܐ ܡܘܙܪ ܩܒܘܠ ܚܘܙܕܓܐ، ܐܝܢܐ ܓܪܓ ܗܕܐ ܗܘܚ ܚܝܠܢܐ ܩܕ ܠܐ ܐܢܫ̈ܐ ܕܩܪܝ ܒܝܢ. ܐܝܬ ܠܝ ܕܐ ܫܠܡܐ، ܐܢ ܛܘܠܝܬ̈ܐ ܕܙܡܬ ܬܡܘܙ ܩܕ ܝܢܐ ܠܐ ܚܒܪܓܘܙܪ ܗܘܝܐ، ܡܝܩܪܐ ܝܘܢܬܢ ܙܡܬ ܒܓܪܫܐ ܝܢܐ ܪܒܐ ܛܥܢܢ ܡܢܬܢ، ܡܢ ܕܗܘ ܡܝܩܪܐ، ܐܗܐ ܙܡܬ ܒܓܪܫܐ ܝܠܗ ܡܢ ܐܬܪ̈ܘܬܐ ܐܬܘܪ̈ܝܐ ܙܡܘܝܐ ܝܠܗ، ܡܝܐ ܝܠܗ، ܒܚܙܝܐ ܝܘܚ، ܒܬܦܩܚ ܒܝܗ، ܒܝܕܥܝܐ ܝܘܚ ܡܘܕܝ ܝܢܐ، ܪܒܐ ܒܚܕܝܐ ܝܘܚ ܒܚܙܝܬܐ ܘܒܚܫܒܐ ܝܘܚ ܐܝܬܠܢ ܓܘ ܓܘܪܓܣܛܢ ܐܬܘܪ̈ܝܐ، ܐܝܬܠܢ ܓܘ ܣܘܪܝܐ، ܐܝܬܠܢ ܓܘ ܐܪܡܢܣܛܢ، ܪܒܐ ܕܐ ܒܚܕܝܐ ܝܘܚ ܒܚܙܝܬܐ. ܝܘܚ ܛܥܢܢ ܡܢܬܚ ܡܢ ܡܝܩܪܐ ܩܕ ܝܠܗ ܦܘܩܕܐ ܠܕܐܗܐ ܣܘܦܪܢ، ܐܗܐ ܦܝܠܡܐ ܙܡܘܝܐ ܝܠܗ، ܡܬܝ ܠܗ ܬܡܐ، ܟܠ ܒܬ ܚܙܝ ܠܢ، ܫܠܡܐ ܕܝܢ ܕܐ ܒܬ ܩܒܠܝ ܠܗ. ܫܘܦ ܟܠܗ ܕܐ ܒܛܠܬܐ. ܗܘܝܬܘܢ ܪܒܐ ܒܣܝܡܐ، ܫܒܩܚ ܠܘܟܘܢ ܒܫܝܢܐ.